တိုက်ပွဲအဖြစ်အလုပ်လာမင်းတို့နော်တိုက်ပွဲဖြစ်မှာပတ်မပြေးနဲ့ဒီမှမတန်တော့အမဲကြောက်စရာကြီး No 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 Shalom Salam Aleikum Aleikum Assalam Salam Aleikum Wa Aleikum Assalam Didn't work I'm building ကျွန်တော်အခုအပြေးနေရဖြစ်ပါတယ်နောက်မှလည်းဘယ်သူမှတိုက်မလာပါဘူးဖျားကြီးပြေးနေရပါကျွန်တော်လီလာအယောဒီမှာတော့နာမည်ဘယ်လိုခေါ်လဲဘယ်ကနေလာလဲနောက်ဘယ်နေရောက်လာလဲအဲကျွန်တော်နာမည်ကတော့ချောင်းဆောင်ကြီးရွာမှာနေတယ်ချောင်းဆောင်ကြီးရွာမှာနေတယ်ညီမမျက်နှာဘာမှမလိမ့်မဲ့ထားပါလားဘာလို့လဲညီမမျက်နှာတဘာဝတိုင်းလှနေလို့မလားမဟုတ်ပါဘူးဘာပဲလိမ့်လိမ့်ညီမဆောက်ခွက်ကြီးကလှမှာမလှတာအဲ့ဒါကြောင့်မလိမ့်နဲ့လို့ပြောတာအယောညီမအားရောက်တိုက်ငါတို့ဒီသွားတောင်းမှာနော်အေးအဲ့ကြောင့်ငါအမေရှာတော့ငါပတ်စံတောင်းလာသေးတယ်ဟေ့ရောဟမ်တောင်းမှာငါတို့တောင်းမှာလေအေးလေတည်ရလေအဲ့ကြောင့်ငါအမေရှာတောင်းလာတာပေါ့တိုက်ရောဘာလဲမင်းမိဘပတ်စံမင်းပတ်စံမဟုတ်ဘူးကွာအေးပါကွာငနာလေပါတယ်အဲ့ဒါကြောင့်ခိုးဟမ်အော်အေးပါကွာဟဲ့ဒီကောင်မလေးချော့တယ်လာကြည့်ရင်ဒီမှာ profile တင်ထားတာကိုအရန်ချော့တာပဲအဲ့ဒါငါ Facebook အကောင့်ကြီးမတားရဲ့တခြားကြီးရယ်နော်တယောအထမင်းဆိုင်တော်တော်စားလို့ကောင်းတာပဲကွာအေးဟုတ်တယ်မင်းကိုကြွေးကျင်လို့တက်တက်မဲ့ကိုအထမင်းဆိုင်ကိုငါလိုက်ပို့လိုက်တာเออกว่าน้าวกาซงาเมียวเวจี้บาเมยาวะกว่าเมียอ่ะเนี่ยจ้ะมาอะเปล่าเสียอย่างไม่รู้ฮ้ายอ่ะกูมาดรามาเตี่ยวกว่าตะนาไล่ตาม้ามาเลยท่องท่องนั่นนี่ตะตองนั่นนี่ไปชี้อจุยแล้วไม่จริงเมียมาอนุ๊กเลยบาดิชี้ดีล่ะชี้จ้ะเออชี้ดะตาชี้งาอ๋อเนี่ยมาตะเฟ่ชี้เลยอ่ะเฮ้ยตาบ่รู้ดะหีเลี้ยตองเนี่ยไม่รู้ล่ะโหดเลยเอ้ยหีเลี้ยโกยตะนาโลอจุยแท้อ่ะเนี่ยแหละล่ะเท่นี่พี่อ่ะตะทองลงเท่นี่ตอดีดิตะทองลงตะนาบ่วยก็แข่งอยู่ดิเนี่ยลงเนี่ยไม่อยากอูโตเจ้าตะดองซ่าตูเนี่ยแท่อ่ะเว้ยอยู่ออกมาเลยกว้าหยองตะดองซ่าก็บลัวตะทองเนี่ยตะทองเนี่ยแท่หลุเลยดีโลเว้ยอจุเนี่ยแท่อ่ะเว้ยอ่ะเมียจี้จริงๆเว้ยค่ะจี้ตองเนี่ยตะดองซ่าหมอบูขวัญแท้มาชูแล้วอ๋อ9รอบเนี่ยเนี่ยลง9รอบเนี่ยเปยบ่2เปยยกอยู่ออกมาดอบ่ล่ะครับกว้าตะดองซ่าหลูว้าว้าโลกว้าสิงห์นี่มาสิงห์อ่ะအမေတို့ကလည်းဝရဲမိန်းမနဲ့မှလာပေးစားရတယ်လို့ကွာ။ဘာဝတုတ်တုတ်ကြီးဘာလို့ရမှာ။ဒါပါဘလို့ပြောလိုက်တယ်။ဝါလို့လှလို့ပဲရှိရနော်။ဝါကိကိလေးတွေကမှချက်စရာလေးတွေ။တတချက်ချက်ကြီးတွေကဘာလို့မှာ။ဒီမှာရအောင်မသေးမချင်းမှတ်တာပြားပြားချက်ချက်မိန်းမမြတ်တဲ့။အယောဒီမှာ။ဟဲ့နေကဝါတုတ်ပြဲနေရပဲနော်ဝါမ။နေရမ်းရိုင်းတာပဲရင်ကြီးကြီးပြော။ဟုတ်ပြီဟုတ်ပြီပြောင်းခေါ်မယ်နော်။အသားနဲ့အစီကိုကိုနဲ့မကွာအမြဲဆောင်ထားနိုင်တော့တစ္ဆာရှင်မကြီးရေ။มาดินี่เบียร์บะนะขวดตองมาตะขวดเปตองมั้ยแม่ไอ้เข็นเลยตะขวดตะลีหลอกปะตะขวดเปล่ะตะขวดสมสู้อ่ะไอ้กองเหรออ๋อไอ้เปียวซากองอยู่ตอบีตะขวดเปตําขวดกองเฮ้ยเนเน่ก็เนี่ยเป็ดดิกองดิเนี่ตะคู่มัดค่ะโอเคบ้าหลอเมย์คลีโลเนี่ยเป็ดดอมาชามติดเสียเจซูตีไล่ตาแล้วกูจะเสียแล้วกูจะเสียเจซูอายตีว่าเออแล้วจะเสียเจซูอายกินดิอ่ะนี่โลเมคลิปนี่ไม่รู้เจซูแล้วเลยเสียไปว่ะเฮ้ยดิมาป่ะเลยนี่เบี้ยเปลี่ยนละงาล่ะนักลงถีสายอ่ะเปลี่ยนละนี่นักลงถ่ายไกลมั้ยล่ะไกลเนาะไกลชินเนี่ยฮะแต่แม้งั้นมายีนี่ไม่ใช่อยู่
你那老太干么？所以俺烟头闻没？哎，你这个不要了。他们说也没这么必要呢。大龙娘，好嘛了，爸爸也看见没？